ສະຫວັດດີຄັບ ມື້ນີ້ມາທອດປານິນແດດດຽວເດີ. ເຮົາເຮັດປານິນແດດດຽວ ເຮົາຈະໄວ້ ເຮົາກໍທອດ ເປີດໄຟອ່ອນໆໄວ້ ລໍໃຫ້ມັນສຸກ. ເຂົ້າເຮົາກໍໄດ້ທີ່ແລ້ວ ເມື່ອເຂົ້າເຮົາເປີດເບິ່ງກໍຊິໄດ້ທີ່ແລ້ວ. ເຂົ້າໜຽວເຮົາກໍມາ ກໍໄດ້ທີ່ເນາະ ເຮົາກໍມາສວຍເຂົ້ານຳກັນເລີຍ ສວຍເຂົ້ານຳກັນມາ. ເມື່ອເຂົ້າເຮົາສຸກໄດ້ທີ່ ເພື່ອປາເຮົາທອດສຸກກອບໆເນາະ ເຮົາກໍມາສວຍເຂົ້າທ່າ ສວຍເຂົ້າທ່າເນາະ ສວຍເຂົ້າທ່າ. ເຂົ້ານັ້ນກໍໜຶ້ງໄວ້ກິນແລງນຳເດີ ໜຶ້ງໄວ້ກິນແລງກິນເຊົ້າ. ເຮົາກໍທຳການສວຍໃຫ້ອາຍມັນຮ້ອນໆອອກ ຈະໄດ້ ເວລາເຮົາປັ້ນເຂົ້າໜຽວມັນຈະບໍ່ຮ້ອນມືເຮົາ. ນີ້ແຫຼະວິທີສວຍເຂົ້າ ສວຍຫຍັງກໍບໍ່ມີຫຍັງດອກຫຼາຍ ພິທີພິຕອງຫຍັງກໍບໍ່ມີຫຍັງຫຼາຍດອກ ແບບບ້ານໆເຮົານີ້ແຫຼະ ຕາມພາສາຂອງຄົນໜຶ້ງເຂົ້າ. ມາ ເມື່ອເຮົາສວຍເສັດຮຽບຮ້ອຍແລ້ວເນາະ ເຮົາກໍມາໃສ່ ໄປລ້າງມືເຮົາ ກໍລ້າງມືເຮົາກໍໃສ່ຕິບເຂົ້າເຮົາເລີຍ ໃສ່ສອງຕິບເດີ ວ່າມີຕິບນ້ອຍຕິບໃຫຍ່ ເອົາໄວ້ກິນແລງກິນທ່ຽງ. ຈັບໃສ່ໄປ. ຂອບຄຸນທຸກຄົນເດີທີ່ຕິດຕາມທີ່ຮັບຊົມ ຂອບຄຸນທຸກຄົນທີ່ໃຫ້ກຳລັງໃຈ ຂອບຄຸນຄັບ.